རྒྱང་མཐོང་ཁང་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཀ་ཟུག་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཏེ་ནེ་རྩྭ་ལས་བཞག་སྟེ་ཏེ་ནེ་ང་ཏིའི་གཟུགས་པོའི་ཀ་ཁྱད་མ་ཆེན་མོ་ཞིག་ལེབ་ཨིན་ཅིག་ཏང་ཨིན་ནོག། རྩྭ་ལས་བཞག་སྟེ་ཏེ་ནེ་ང་ཏང་གཟུགས་པོ་ཐང་པོ་ལུས་སེ་མ་ཚད། ཏེ་ནེ་རྩྭ་ལས་བཞག་སྟེ་ཏེ་ནེ་ང་ཏང་རྩྭ་ལས་ཏེ་ནེ་ང་ཏང་ནད་མ་མང་པོ་ཞིག་ཀ་ནེ་ཡང་ཏེ་ནེ་རྩྭ་ལས་བཞག་སྟེ་ང་ཏང་སྐྱོབ་བ་ནོག། ཡང་ང་ཏི་རྩྭ་ལས་བཞག་སྟེ་ཏེ་ནེ་ང་ཏང་གཞུང་ངི་ལས་སྣ་མ་མང་པོ་ཞིག་ཡང་ཏེ་ནེ་ཐོབ་ཨིན་ཅིག་ཏང་སྐབས་བིན་ཅིག་ཏང་ཨིན་ནོག། ཏེ་ནེ་ཏེའོ་སོང་པ་ཏེ་ནེ་ང་ཏང་སློབ་གྲྭ་ནང་ཏེ་ནེ་ང་ཏང་མཐོ་རིམ་སློབ་གྲྭ་གུན་ནི་ནང་ཏེ་ནེ་རྩྭ་སྣ་མིན་སྣ་ཚོགས་ཤིག་ང་ཏང་ཡོད་དེ་ནོག། ཏེ་ནང་ཏེ་ནེ་ང་ཏང་དམིགས་བསལ་བཅོས་ཏེ་ང་ཏང་ཝུ་ཤུ་ཞུ་ཨིན་ཅིག་ཏང་རྩལ་ཡང་ཡོད་དེ་ནོག། ཡང་ཨིན་ནའོ་ནང་འབྲེལ་ཏེ་ཏེ་ནེ་དེ་རིང་ངའི་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་ཞུས་ཏེ་ཡོད་སྐུ་ཞབས་ཚེ་རིང་མོ་ལེ། ཏེ་ནེ་ཁོང་2017ནི་ནང་ཏེ་ནེ་འཇིག་རྟེན་ནི་ལྡན་ནི་ཀ་ཨར་མེ་ནི་ཡ་ཆ་ཀ་ནེ་ཏེ་ནེ་ཨིན་ཊར་ནེ་ཤ་ནལ་ཝུ་ཤུ་ཅེམ་པི་ཡན་ཤིབ་ཨིན་ན་ཏེ་ནེ་ཁོང་ངི་མུ་ལེ་རྟགས་མ་བསྣམས་ཏེ་ཨིན་པིན། ཏེ་ནེ་དགའ་བསུ་ཞུ་ཨིན། སྐུ་ཞབས་ཚེ་རིང་མོ་ལེ་དེ་རིང་སི་ཊུ་ཌིའོ་ནང་ཇུ་ལེ། ཇུ་ལེ་འཇིགས་མེད་ལེ། ཉེ་རང་ང་ཡ་སྐབས་སལ་ཅེས་པོ་སྙིང་ནེ་ཐུགས་རྗེ་ཆེ། ཇུ་ལེ། ཏེ་ནེ་ང་ཏང་ཝུ་ཤུ་ཞུ་རུག་པ་ཧ་ལ་ལེ། ཏེ་ནེ་ཝུ་ཤུ་བོ་ཁྱེད་ཏེ་ནང་ཅི་ཞིག་ཨིན་ནོག་ལེ། ཝུ་ཤུ་ཟེར་ན་ཅའི་ནིས་ནེ་ཤ་ནལ་གེམ་ཞིག་ཨིན་ནོག་ལེ། ཀ་བོ་ཝུ་ཤུ། ཏེ་བེ་ན་ང་ཏང་ཝུ་ན་ཕའི་ཊིང་ཡོད་ཀྱག་ལེ། ཏེ་ནེ་ཏེ་ན་ཕའི་ཊིང་ནང་ཡང་པོ་ཕོམས་ཨོཕ་ཕོམས་ཨེག་ཤན་ཕོམས་ཙོགས་ཤིག་ཡོད་ཀྱག་ལེ། པྲེ་ཛེན་ཊེ་ཤན་ཀ་བེ་ན་ཏའི་ཅི་ཡོང་ངད། ཏེ་ནེ་ཕའི་ཊིང་བེ་ན་སང་ཤུ་ཟེར་ནོག་ཡ་ལེ། ཀ་བོ་ན་ང་ཏང་རེཌ་ཀོར་ནར་ནང་བླུ་ཀོར་ནར་ཟེར་ན་ཀ་བོ་བོག་སིང་རིང་ངི་ནང་ཀོ་རྩེ་གོ་ཤེས་ཡོད་ཀྱག། ཏེ་ནེ་ཡང་ཏའི་ཅི། ཏེ་ན་ཡང་མང་པོ་ཌེ་མོན་སི་ཊྲེ་ཤན་མང་པོ་ཀྱག། ཀ་བོ་གུ་རུབ་ཌེ་མོན་སི་ཊྲེ་ཤན་ཡོད་ཀྱག་ལེ། ཀ་བེ་ན་པོ་པོར་ང་ཏང་ཉེ་རང་གཟིགས་ཏེ་ཡོད་འགྲོ། ཤོ་ལིན་ཊེམ་པལ་ལ་ཀ་བོ་ཀོང་ཧྥུ་ཕོམ་ཨིན་ན་ཡ་ལེ། ཀ་བོ་ཁོ་རང་འོ་ནི་པོ་པོར་ཌེ་མོན་སི་ཊྲེ་ཤན་གུ་རུབ་ཌེ་མོན་སི་ཊྲེ་ཤན་ཟ་ད་ནོག་ལེ། ཀ་བོ་སོརཌ་ནང་ཡང་པོ་ཀྱག། སི་ཊིག་ནང་ཡང་པོ་ཀྱག། མི་འདྲ་མི་འདྲ་ཨི་ཀུབ་མེནཊས་ནང་ཡང་པོ་ཡོད་ཀྱག་ལེ། ཏེ་བེ་ན་ང་ཏང་ཨིན་ཌི་བི་ཇུ་ཨལ་ཡང་ཡོང་ཤེས་ཅེས་ནོག། གུ་རུབ་ཡང་ཡོང་ཤེས་ཅེས་ནོག་ལེ། བཊ་ཨིན་ན་པོ་ཝུ་ཤུ་ནང་ནེ་པོ་པོར་ཕོམ་བོ་ཀ་བོ་ནོག་ཟེར་ན་སང་ཤུ་ནོག་ལེ། ཀ་བོ་བདེན་པའི་རིང་ཅིག་ན་མི་གཉིས་ཀ་བོ་ང་ཏང་བོག་སིང་ནང་ཙོགས་ནོག་ལེ། ཀ་བོ་ཨེཇ་ཀེ་ཊེ་གོ་རི་ཡ་ལ། ཨེཇ་ཀེ་ཊེ་གོ་རི་ཝེཊ་ཀེ་ཊེ་གོ་རི་ན་མི་གཉིས་བདེན་པའི་རིང་ཅིག་ན་ནོར་ལ་ནོག། ཏེ་བེ་ཧེ་སབ་ཀ་པོ་ཨིན་ཊ་ཅིག་ཀྱག་ལེ། ཏའི་ཅི་ན་ཌེ་མོན་སི་ཊྲེ་ཤན་ཀྱག་ལེ། ཏེ་བེ་ཀ་ཀ་ཟུག་པོ་ཨིན་ཊ་ཀྱག་ཟེར་ན། ཁོའི་ཀ་ཟུག་པྲེ་ཛེན་ཊེ་ཤན་ཅིག་དུག། ཁོའི་གཟུགས་པོའི་ཕོམ་ཅིག་ཀྱག། ཡུ་ནི་ཕོམ་གོན་ཟོ། ཏེ་ནེ་ཏེ་པོ་པོར་མ་ནི་ཌི་སི་པི་ལིན་ང་ཏི་ཌན་སི་ཕོམ་ཙོགས་ཤིག་ཡང་ཡོད་ཀྱག་ལེ། ཏེ་བེ་ཧེ་སབ་ཀ་ཏེ་ནེ་ཝུ་ཤུ་བོ་ཌི་སི་ཀ་རའིབ་ཅོ་ནོག་ལེ་ན་ངི་སི་ན། ཀ་ས་ལེ། ཏེ་ནེ་ད་ཝུ་ཤུ་ཞུ་ཅིག་དང་ཉམ་པོ་ཉེ་རང་དག་ས་ཞུ་ར་ཝང་ལ་ཞུ་ང་ཏང་རྒྱ་མི་ནེ་ང་ཏང་ལེབ་ཤ་ཀྱག་ཧ་ལ་ལེ་ང་ཏང་རྩལ་བོ། ཏེ་ནེ་ཨི་ང་ཏང་དག་ས་ཨི་རྒྱ་གར་ལ་ཏེ་ནེ་ཀ་ཟུག་ཤ་ཟེར་ཀྱག་ལེ། རྒྱ་གར་ལ་ཝུ་ཤུ་བོ་མ་ནི་སྤོར་ཊི་རྙིང་པ་ཞིག་ཡང་མ་ནོག་ཡ་ལེ། མ་རྙིང་པ་ད་རྒྱ་གར་ལ་ང་ཏང་ཝུ་ཤུ་བོ་ཡོངས་ཏེ་ང་ཡ་ད་ཟ་ནེ་ད་ཚོ་ཅིག་སི་ཊར་ཊིང་ཙོགས་ཤིག་དུག་ལེ། ཀ་བོ་ཝུ་ཤུ་ཧ་ལ། ཏེ་སང་ང་ལ་སི་ནི་ཡར་ཨིན་ཀ་ན་ཨ་ནན་ཀ་ཀར་ཞུས་ཏེ་ཡུ་པི་ཡུལ་ནང་ནེ་བཞུགས་ཏེ་ནོག་མི་ཞིག། ཁོ་ནི་རྒྱ་གར་ན་ཁྱོང་ང་ཟ་ཀྱག་ལེ་ཝུ་ཤུ་གོ་མ། ཏེ་ནེ་ཁོ་ནི་ཁྱོང་ང་ཟ་ཏེ་ཡོག་མ་མ་ནི་པི་ལེ་ཡར་རྒྱ་ལ་བིང་ཀྱག་ལེ། ཏེ་ནེ་ཀ་བོ་སྤོར་ཊི་པོ་མ་ནི་སོ་མ་ཞིག་ཨིན་ནོག་ལེ། མ་རྙིང་པ་ཞིག་མ་ནོག། ཀ་བོག་སིང་ཙོགས་ཤིག། ཏེ་ནེ་ཁོང་ཏེ་ནེ་ཁྱོང་ང་ཟ་ཏེ་ཏེ་ནེ་ཀུ་ལེ་ཀུ་ལེ་མི་ནིས་ཊྲི་ཨོཕ་སྤོར་ཊི་ཨེ་ཕེ་ཡར་སི་ནང་པོ་ཨེ་ཕི་ལི་ཡེ་ཤན་ཟ་ཀྱག་ལེ། ཅི་ཟེར་ན་སྤོར་ཊི་ཞིག་སོ་མ་ཞིག་ང་ཏི་ཡུལ་ལི་འཇིག་རྟེན་ནི་ཨི་ཟུག་རྒྱ་གར་རི་ཡ་ལ་ལེ་སི་ཊེཊ་ནེ་ཤ་ནལ་ལེ་ཝེལ་ཅིག་ག་ཡོང་ང་ཅམ་པོ་མི་ནིས་ཊྲི་ནང་པོ་སྤོར་ཊི་ཁོ་ནང་པོ་ང་ཏི་ཨེ་ཕི་ལི་ཡེ་ཤན་ཟ་ཅམ་པོ་པྲོ་སེས་མ་མང་པོ་ཞིག་ཡོང་ང་ནོག་ལེ། ཏེ་བེ་ན་ཉེ་རང་ཧ་ལ་ཉེ་རང་དག་ས་ས་ན་ཟ་ཏོ་འགྲོ་ཀ་རེ་སྤོར་ཊི་མང་པོ་སོ་མ་རིག་ཡོང་ང་འགྲོ་ཧ་ལ་ལེ། ཨེག་དམ་ཅིག་ང་ཏང་མི་ནིས་ཊྲི་ཨོཕ་སྤོར་ཊི་ཨེ་ཕེ་ཡར་སི་ཨེ་ཕི་ལི་ཡེ་ཊེཌ་ཟ་ཟ་མ་ནོག་ལེ། ཏེ་ཙོགས་ཨ་ནན་ཀ་ཀར་རི་ཁོ་ནི་མ་མེ་ནད་མ་མང་པོ་ཞིག་ཟ་ཙོག་ལེ། ཀ་བོ་ང་ཡ་ཟ་ཆ་ཟ་ནེ་ཁོ་ནི་ཧིས་ཊོ་རི་ང་ཞིག་ཉན་ན་ཏེ་ཁོ་ནི་དག་ས་གྲོངས་ཏེ་མེད་ཀྱག་ཡ་ལེ། ཏེ་ཁོ་ནི་བུ་ཚ་མ་ནིཤ་ཀ་ཀར་ཀ་བོ་ང་ཞའི་ཊའིམ་མི་ཀ་ད་མ་ནིཤ་ཀ་ཀར་རི་ཧྲུལ་ལ་ཨེས་ཇེ་ནེ་རལ་སེ་ཀྲེ་ཊ་རི་ཧྲུལ་ལ་ཟ་འདུག་ལེ། ཏེ་ནེ་ཧེཌ་ཀོ་ཊར་བོ་ཡུ་པི་ནང་ནེ་ཨིན་ནོག། ཏེ་ནེ་ཡུ་པི་ནང་ནེ་དག་ས་རྒྱ་གར་གང་པོའི་ནང་ནེ་ཁྱབ་སྟེ་ནོག་ལེ་ཝུ་ཤུ་བོ། ཏེ་ནེ་ཏེ་ན་ཕི་ཡ་ཝུ་ཤུ་བོ་ཧ་ལ་ལེ་དག་ས་སའི་སྤོར་ཊི་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ནང་ཡོད་དེ་ནོག་ལེ། ཏེ་ན་ཙོགས་ང་ཏི་སའི་དག་ས་ནེ་ཤ་ནལ་མ་ནི་པུར་རི་ནང་ཧ་ལ་ཀ་ཙོགས་ལེ་ཝེལ་ཅིག་ན་ཚང་མ་ཝུ་ཤུ་ཚང་མ་དག་ས་རྒྱ་གར་གང་པོའི་ནང་རྒྱ་ལ་ཞིག་ཟུག་སོང་སྟེ་ནོག་ལེ། ཀ་ས་ལེ། ཏེ་ནེ་ད་ཝུ་ཤུ་བོ་རྩེ་ཟ་ནེ་ཧ་ལ་ལེ་ང་ཏང་རྩལ་ཅིག་ཅི་ཟིག་རྩེ་ཅིག་དང་ཉམ་པོ་ཏེ་ནེ་ང་ཏང་ན་སེ་གོས་ཏེ་ནོག། ཏེ་ནེ་ང་ཏང་ཏེ་ནེ་ཨི་ཀུབ་མེནཊ་ཞུ་རུ་པང་ལེ་ཞུ་ཏེ་ང་ཏང་རྩེ་ལ་ང་ཏང་ཅ་ལག་ཅིག་ཡང་ཙོགས་ཤིག་འོས་ཏེ་ནོག་ཧ་ལ་ལེ། ད་ཝུ་ཤུ་བོ་རྩེ་ཅིག་དང་ཉམ་པོ་ཏེ་ནེ་ན་ཁྲིམས་ཀ་ཟུག་རིག་ཡོད་ཀྱག་ཡང་ཅི་ཞིག་བརྒྱུད་དེ་ཡོད་རྩེ་ཟ་ད་ནོག་ལེ། གོ་མ་ཝུ་ཤུ་པེ་ན་ན་ངས་ང་ལ་ངས་ཞུ་བ་ཙོགས་ལ་ངས་ལ་ཟེར་བ་ཙོགས་ལ་ད་གཅིག་པོ་སང་ཤུ་ཡོད་ཀྱག། གཅིག་པེ་ན་ཏའོ་ལུ་ཡོད་ཀྱག་ལེ། ཝུ་ཤུ་ན་ང་ད་པྲོ་པར་ང་ད་པྲེག་ཊིས་ཟ་ནི་ཁོ་ར་ཡུ་ནི་ཕོརམ་ཡོད་ཀྱག་ལེ། ཤོར་ཊས་གོ་ན་ཙོགས་ཏེ་ནེ་བོག་སིང་གློབ་སི་ཏེ་ནེ་གམ་ཤིལ་ཏེ་ནེ་ཧེཌ་གཱཌ་ཏེ་ན་ཙོགས་ལ་ཏེ་ཙོགས་ཤིག་ཡོད་ཀྱག་ལེ། ཏེ་ནེ་པན་ཅིང་བེག་ཀ་བོ་ཉིས་ཀ་ཏའོ་ལུ་ནང་སང་ཤུ་ན་པད་སི་ལ་སོ་སོ་ཡོད་ཀྱག་ལེ། ཏེ་ནེ་ཏའོ་ལུ་བེ་ན་ཅི་གོས་ས་ནོག་ཟེར་ན་པྲོ་པར་ང་ཏི་ཉེ་རང་ཡ་ལ་ལེ་ཤོ་ལེན་མུ་བི་ན་གཟིགས་སུ་འགྲོ། ཁོ་ནི་བདེ་མོ་ཅོས་ཏེ་ཡུ་ནི་ཕོརམ་སི་ལིག་ཀོ་ཊོན་ཙོགས་ན་ཡུ་ནི་ཕོརམ་ཡོད་ཀྱག་ལེ། ཏེ་ནེ་ཁོང་མ་ནི་པྲེ་ཟེན་ཊེ་ཤན་ཅིག་ཏའོ་ལུ་ན་ཙམ་ཞིག་པི་ལེ་ཡར་བོ་ཡོད་མི་བོ་ཁོ་རང་པྲེ་ཟེན་ཊེ་ཤན་རྒྱལ་ལ་ཞིག་མཐོང་གོས་ས་ནོག་ལེ། ཁོ་རང་མཐོང་བཟོ་བོ་ལག་མོ་བདེ་མོ། ཀ་བོ་པྲོ་པར་ཉེ་རང་ཤོ་ལེན་མུ་བི་ན་ཙོགས་ལ་ལ་ལེ། ཁོ་ནི་ཨི་ཀུའིབ་མེན་ཊས་དང་མི་འདྲ་མི་འདྲ་ཀྱག། ཏེ་ནེ་ཁོ་ལ་མང་པོ་བོ་ཅི་ཡོད་ཀྱག་ཟེར་ན་ཕླེག་སི་བི་ལི་ཊི་ཡོད་ཀྱག་ལེ། ཨིན་ན་ཨེཇ་ཀེ་ཊེ་གོ་རི་མ་ནི་ཇེ་སེ་སང་ཤུ་ན་ཡ་ལེ་ཉེ་རང་འགྲིག་ག་ནོག་ལེ། ཀི་ང་75 kg ན་རྩེ་པིན་ཡ་ལེ། ཏེ་ནེ་ང་ཡ་རང་ཀ་ཏེ་ཀ་65 ཅོ་གོ་ཤོ་ན་ང་ཡ་ཝེཊ་ཆགས་སེ་65 75 ཨབ་ཌའུན་ཅོ་ན་ད་ཏོ་པྲོ་པར་ MMA ཙོགས་ཤིག་ནོག་ལེ། ཕའི་ཊིང་ན་སི་ཀིལ། ཏའོ་ལུ་ན་མི་ཞིག་ཨ་ལ་ལེ་རོམ་པོ་ཡོང་གོ་ཤེས་ཕྲ་མོ་ཨེཇ་ཡོང་གོ་ས་མ་ནོག་ལེ། པྲོ་པར་གཟུགས་པོ་སི་ཊྲག་ཅར་བདེ་མོ། ཏེ་ནེ་ཁོང་ནི་ཕོརམ་བདེ་མོ། ཏེ་ནེ་ཌི་སི་པི་ལིན་བདེ་མོ། ཏེ་ནེ་ཨི་ཀུའིབ་མེན་ཊས་མི་འདྲ་མི་འདྲ་གོ་ཤེས་ཀྱག་ལེ། མ་ནི་མུ་བི་ད་མིན་ལའིཀ་ཧ་ལ་ལེ། ལ་ཡུལ་ནེ་ཡོང་བ་ཙོགས་ཤིག་པྲེ་ཟེན་ཊེ་ཤན་ཙོགས་ཤིག་ཅོ་གོ་ས་ནོག་ལེ་ཏའོ་ལུ་ན། ཅི་ཟེར་ན་ཏའོ་ལུ་ན། མེ་ཌལ་ཡོང་ཅེས་མ་ནི་ཁག་པོ་ཀྱག་ལེ། ཅི་ཟེར་ན་ཏེ་ན་ཕོརམ་ཅིག་ཅིག་ན་རྒྱ་གར་གང་པོ་ནི་མི་20 ཅིག་ཏ་ཡར་ཅོ་ན། ཏེ་ན་མི་20 བེ་ན་ཙམ་ཞིག་ཀོམ་པི་ཊི་ཤན་ཡོད་ཀྱག། ཏེ་ནེ་དག་ས་ཏའོ་ལུ་བོ་མང་ཆེ་ཡ་ལེ་སང་ཤུ་སང་མང་ཆེ་ཅའི་ནིས་སི་ཕོ་ཀས་པོ་ཏའོ་ལུའི་ཀ་ཀྱག་ཅན་ཏའོ་ལུ་བོ་ཁོ་རང་ཏང་ཤོ་ལེན་ཊེམ་པལ་ལ་མང་ཆེ་ཏའོ་ལུ་པྲེག་ཊིས་ཅོ་ཡོད་ཀྱག་ལེ། ཏེ་སང་ཤུ་ཨོ་བི་ཡས་ལི་དག་ས་ཡུལ་གང་པོའི་ནང་མ་ནི་ཕེ་མས་ཆེན་ཡིན་ནོག། ཏེ་ནེ་ང་ཏི་ལ་དྭགས་ནེ་དག་ས་ཨི་ཙོགས་ལ་ཏེ་ནེ་རྩལ་པ་ཙམ་ཞིག་ཡོད་དེ་ནོག་ནི་ཅོ། གོ་མ་ང་ལའིཀ་ངའི་ཀ་ཇོར་ནི་བོ་ཉེ་རང་ཞུ་ན་ལ་ལེ་སི་པོར་ཊས་ན་ཀ་ཟུག་ཡོང་ཟེར་ན་ང་ཨེས་ཏ་ཇུ་ཌོ་པི་ལེ་ཡར་ཞིག་ཡོང་ས་ལ་ང་ཇམ་མུ་བ་སྐུལ་ལི་ཡོག་མ་ཐོང་སྟེ་ཇུ་ཌོ་ན་སོང་པིན་ལེ། ཏེ་སང་ཇུ་ཌོ་བོ་མ་ནི་རྙིང་པ་གྱུར་ཏོ་པ་སང་ང་ཝུ་ཤུ་ན་ལེབ་ལེ། ཏེ་ཝུ་ཤུ་ང་ཀ་ཟུག་པ་ཏ་སོང་ཟེར་ན་ཀི་ང་ལའིཀ་ཤོ་ལེན་ཊེམ་པལ་ལི་ན་ཆ་ཅེས་སི་ཧ་ལ་ལེ་སི་པོན་སར་ཤིབ་བི་སྐབས་ཤིག་ཐོབ་ལེ། པར་ཏེ་ཆ་མ་ཡིན་ཀ་བི་ཟ་ཞིག་པྲོབ་ལེམ་སོང་སྟེ་ཧ་ལ་ལེ། ཏེ་ཀ་ནེ་ང་རྒྱ་གར་ཀ་ནེ་ཨེམ་དཱ་བཱད་ལ་སོང་སྟེ་སྟིང་པོ་ནེ་ཏེ་ནེ་ང་རི་ཀ་བོ་ང་ལ་བོག་སིང་པི་ལེ་ཡར་ཇུ་ཌོ་པི་ལེ་ཡར་མང་པོ་འདུག་ལེ། ཀ་བོ་ཨེ་ས་པི་ལེ་ཡར་ཞིག་ང་ཏང་ཅི་ཡ་ད་ན་ནོག་ཟེར་ན་སྟིང་ནེ་ང་ཏང་ཕིའུ་ཅར་ཞིག་ང་ཏི་སྟ་ནོག་ཧ་ལ་ལེ། ང་ཏང་ཕིའུ་ཅར་ཞིག་དོ་ཅེས་འདུག་ག་མི་རུག་ཟེར་ཏེ། ཏེ་སྐོར་པོ་ངས་སྟ་ཅི་ན་ཡང་པོ། ཏེ་ནེ་ང་ཝུ་ཤུ་ན་ཧ་ལ་ལེ་ང་ཏང་ང་ར་ར་ཇིན་དར་སིང་མི་ན་ཀ་བོ་དག་ས་མ་ནི་རྒྱ་གར་རི་ཝུ་ཤུ་ད་ནི་ཀ་ CRPF པི་ལེ་ཡར་མ་ནི་རྒྱལ་ལ་ཞིག་བཞུགས་སོང་ནོག་ལེ། སུ་པར་ཕའིཊ་ལིག་ཝན་སེ་པི་ལེ་ཡར་ནོག་ལེ། ཁོ་ནི་ང་མེལ་ལེབ་ལེ་ཀི་ལྡི་ལི་ཡོང་། ཏེ་ནེ་ང་ཏང་ཝུ་ཤུ་ཊྲེ་ནིང་ཅོ་ཡིན་ཀ་ཝུ་ཤུ་བོ་ང་ཏི་རྒྱ་གར་ལ་སོ་མ་ཡིན་ནོག། ཏེ་ནེ་ང་ཏང་ཧ་ལ་ཅི་ཟེར་ཏེ་ཊའིམ་ཀ་ཀ་བོ་ང་སི་པོར་ཊས་སི་ཀ་ཡོངས། ཏེ་ཊའིམ་ཀ་ངའི་ཨེཇ་མང་ཆེ་སོང་ཚར་ཏེ་མི་རུག་ལེ། ཏེ་སང་ང་ཏང་ང་ལ་དྭགས་ལ་10 ཚག་པ་སིལ་པ། ཏེ་ནེ་ང་པད་ཇུ་ཌོ་ན་མེ་ཌལ་ཡོང་ཅེས་སྐོར་པོ་མ་ནེ་སོང་པ་སང་། ཏེ་ནེ་ཝུ་ཤུ་ང་ནན་གོས་ཟེར་ལ་ཏེ་ཙུག་ཤེས་སོང་། ཏེ་ནེ་ཏེ་ནེ་2012 ཅིག་ན་ཏེ་ནེ་ང་ཕྱི་རྒྱལ་ལ་ཆ་ཅེས་ཡོ་རོབ་ཆ་ཅེས་སྐབས་སོབ་ལེ། སྐབས་བོ་ང་ར་སྤོན་སར་ཡོད་པིན་ཀ་ཁོང་ཕུཊ་བོལ་པི་ལེ་ཡར་ཡོད་པིན་ལེ་མག་སེ་ཡོ་རོབ་ཨིན། ཏེ་ནེ་ཀ་ནེ་ཅན་སི་ཐོབ་ཨིན་ཏོ་ན་ཏེ་ང་ལ་དྭགས་ལ་ཡོངས་པིན་ལེ། ཏེ་2012 ལི་ན་ང་ལ་དྭགས་ལ་ཌིས་ཊྲིཀ་ཡུཐ་སར་བི་སི་སི་པོར་ཊས་ནང་ཉམ་པོ་ཁོང་ནམ་པོ་ཧ་ལ་ལེ་ང་ཏེ་ས་ནེ་ང་ནེ་ཤ་ནལ་ཨོལ་རེ་ཌི་2012 ལེ་ནེ་ཤ་ནལ་གསུམ་བཞི་ང་རྩེ་ཚར་ཏེ་པིན་ཡ་ལེ། ཏེ་DYSO ཏེ་ནེ་ང་ཏང་ཁོང་ནི་ཨི་ཟུག་ན་ཡ་ཏོ་ཨི་ཟུག་རོགས་མཛད་དེ་ཧ་ལ་ལེ། ཏེ་ནེ་ང་ཨིན་ཌོར་སི་ཊེ་ཌི་ཡམ་ཨིན་ན་གརལ་སི་སྐུལ་ལི་བུ་མོ་ཚང་མ་ལ་ཊྲེ་ནིང་བཏང་ཅེས་སི་ཅན་སི་ཞིག་ཐོབ་ལེ། ཏེ་ཀ་ནེ་ང་ཧ་ཙུག་ཅིག་ཟུག་རི་ཡ་ལའིཛ་སོང་ལེ་ཀི་བུ་མོ་མང་པོ་ཨིན་སི་པ་ཡར་འདུག་ལེ། ཀ་བོ་ཏེ་ཀ་ཏེ་ན་ཊྲེ་ནིང་ཨིན་ན་བུ་མོ་60 70 ཡོང་འདུག། ཏེ་ནེ་ང་ད་ཏེ་ཟ་ནེ་ཏེ་ཟུག་ཞིག་ཡོད་པིན་ཀི་ཧ་ལ་དྭགས་ལ་ཏེ་ང་2012 ལ་ཡོང་ཟ་ནེ་མི་ཡོང་ནི་སི་པོར་ཊས་ཟེར་ཅེས་ཤིག་མ་ནེ་ཡ་ལེ། གྲའུནཌ་ཨིན་ན་ལ་དྭགས་ལ་རྩེན་ཟེར་ཅེས་ཤིག་མ་ནེ་ཕིའུ་ཅར་ཅི་ནོག། སི་པོར་ཊས་ཀའུན་སིལ་ཅི་ཡོད་ཀྱག་ཧ་ལ་ལེ། Sports Authority of India ཅི་ཡོད་ཀྱག། ང་ཏང་ཨིན་ན་སྐུལ་ཊུར་ན་མེནཊ་ཧ་ལ་ལེ་ཅི་ནོག། ཏེ་ཀ་ནེ་ང་ཧ་གོ་ཀི་ཧ་ལ་ལ་དྭགས་ལ་མང་པོ་ལས་ཅོ་གོས་སོག་ཟེར་ཁན་ཅིག། ཏེ་ཀ་ནེ་པུ་ལིས་ཌིས་ཊྲིཀ་པུ་ལིས་ནང་ཉམ་པོ་སུ་ནིལ་གུབ་ཏ་ SP ཡོད་དམ་པོ་སི་ཝིག་ཨེག་ཤན་པྲོ་གྲམ་ཅོ་ཅེས་སི་པུ་ལིས་འུ་ནེ་སྐབས་སལ་ཏེ། ཏེ་ཀ་ནེ་ཏེ་ན་ཊའིམ་མི་ཀ་ནེ་ཧ་ལ་ལེ་པི་ལེ་ཡར་མང་པོ་ཞིག་བིང་ཡོངས་ལེ། ཏེ་ན་འོ་ཆེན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 ་ནང་ལ་དྭགས་ནང་སི་པོར་ཊས་ཀའུ་ཞིག་སི་པོར་ཊས་པོ་ནེ་ཟེར་ཏེ་འགྱུར་ཆ་མ་ཧྲན་ཏེ་ཡོངས་ལེ། ཏེ་ནེ་ང་ཏང་ཨེཌ་མི་ནིས་ཊྲེ་ཤན་ཨིན་ཅིག་ང་ཏང་ང་ཏི་LHDC ཨིན་ཅིག་ཧ་ལ་ལེ་ཁོང་ནི་ མ་ནི་ཁག་ཆེན་མོ་ཞིག་ད་བསམ་ལེ་ཀི་ལ་དྭགས་ལ་ལ་ཏོ་ UT ཐོབ་པའི་སང་ང་ལ་ལེ། ཏེ་ཀ་ནེ་བུ་མོ་ང་ཏང་མེ་ར་ཨོ་བི་ཡས་ལི་ལ་དྭགས་ཨོ་ལིམ་པིག་ང་ཏང་ཟ་ཏེ་ནོག་ལེ། ཏེ་ཀ་ནེ་ལ་དྭགས་ལ་འགྱུར་བ་མ་ཆེན་མོ་ཞིག་ཡོངས། ཀ་ནེ་ཨི་ཀུའིབ་མེནྚ་ལེབ་ལེ། མེན་ཨིམ་པོར་ཊེནྚ་བོ་ཧ་ལ་པླེ་ཡར་ཞིག་ག་ཨི་ཀུའིབ་མེནྚ་ལེབ་ལེ། ཏེ་ནེ་པླེ་ཡར་ཁ་ཅིག་ཕི་ལོག་ག་ཆ་ཅེས་སི་སྐབས་ཐོབ། ཏེ་ཀ་ནེ་མ་ནེ་ཝུ་ཤུ་བིང་བོག་སིང་བིང་ཀ་ར་ཊེ་བིང་། ཏེ་ད་ནེ་ཀ་ནེ་ལ་དྭགས་ས་ཝུ་ཤུ་པླེ་ཡར་མ་ནེ་ང་ཏང་ཀར་གིལ་ལ་སི་པེ་ཤ་ལི་ལེ་སང་མ་ཡ་ལེ་ཀར་གིལ་ལའང་མ་ནེ་པླེ་ཡར་མང་པོ་དག་ས་བིང་སྟེ་ཡོད་ལེ། ཝུ་ཤུ་ཏེ་ནེ་ཝུ་ཤུ་ཨེ་སོ་སི་ཨེ་ཤན་བིང་སྟེ་ཏེ་དག་ས་མ་ནེ་ཕིའུ་ཅར་རྒྱལ་ལ་ཞིག་མཐོང་འདུག་ལེ། ཝུ་ཤུ་གཅིག་པོ་མན་པ་སྤོར་ཊསི་ཚང་མའི་ནང་། ཏེ་ནེ་དམིགས་བསལ་བཅོས་ཏེ་ཡིན་ན་ཏེ་ནེ་ཝུ་ཤུའི་ནང་ཝུ་ཤུ་བོ་ཅི་བས་ནེ་ན་མཛད་དེ་ནོག་ལེ། ང་ཏི་ཨེ་སོ་སི་ཨེ་ཤན་ཅིག་ལྡི་ལི་ནང་པོ་འདུག་ལེ། ཀ་བོ་ཝུ་ཤུ་ཨེ་སོ་སི་ཨེ་ཤན་འདུག། ཏེ་ཁོང་ནི་ང་ཏེ་ཀ་བོས་ཏེ་ཀི་ཕིས་ཅང་མེད་ཀྱག་ཧ་ལ། ཏེ་ཀ་ནེ་ང་ཏེ་ན་2009ནི་ན་ཕརསྚ་ད་ལེ་ངའི་ད་ང་ད་སེ་ཀའོ་ངའི་གྲོགས་པ་ཡིན། ཁོང་ཚང་མ་ཆབ་ཨེ་ཤི་ཡན་གེམས་ཏེ་ཡོངས་ཏེ་འདུག་པ་ལེ། 2009ནི་ན་ཨེ་ཤི་ཡན་གེམས་སོང་སྟེ་འདུག་པ་ལེ། ཏེ་ན་ཅའི་ན་སོང་སྟེ་ཨེ་ཤི་ཡན་གེམས། ཏེ་ཁོང་ར་ཇིན་དར་སིང་མེ་ན་ཨེ་ཤི་ཡན་པར་ཊི་སི་པེ་ཤན་ཅོས་སོང་འདུག། སན་ཏོཤ་མང་པོ་ཡོངས་སོང་། ཏེ་ན་ཕརསྚ་ཊའིམ་ང་ཁོང་རྣམ་པོ་ལྡི་ལི་ཡ་ཐུག་ག་ལ་ལེ། ཏེ་ངས་ཏེ་བསམ་གི་ཅའི་ན་ཤོ་ལེན་ལ་ཆ་གོ་ཤེས་ཤིག་ཁག་ཅན་མི་རུག་ཀའོ། ཅི་ཟེར་ཤོ་ལེན་ལ་ཆ་ཅེས་སི་ངའི་ཨེཇ་པོ་བུད་དེ་མི་རུག་པིན་ལེ། ཏེ་ན་ཝེསྚ་ཨོཕ་ཊའིམ་ནང་མ་ནི་ཉིས་ཀ་འདུག་པིན། ཏེ་ནེ་ང་ལྡི་ལི་ཨེ་མ་ཅར་ཝུ་ཤུ་ཨེ་སོ་སི་ཨེ་ཤན་ཇོའིན་ཅོས་ཏེ། ཏེ་ནེ་ངས་ཏེ་ནེ་ཀ་ནེ་ཝུ་ཤུ་སི་ཊར་ཊ་ཅོས་པིན་ཡ་ལེ། ཏེ་ནེ་རྩལ་བརྒྱུད་དེ་ཏེ་ནེ་ཨིན་ནའང་སྐབས་མ་མང་པོ་ཞིག་ཡོད་དེ་ནོག་ལེ་ཇུ། བདེན་པ་ཏེ་ནེ་ཉེ་རང་ཏེ་ནེ་མཐོང་ངོམས་ནང་ཏེ་ནེ་ཉེ་རང་མ་ནེ་ཧ་ལ་ལེ། ཉེ་རང་ཏེ་ནེ་ཇར་ནི་ཞུ་ནང་ཏེ་ནེ་ཨིན་ན་ཏེ་ནེ་སྐལ་ལས་བར་དོ་ཀ་ཟུག་རིག་ཉེ་རང་བྱུང་ལེ། ཚང་མའི་སང་ཧ་ལ་ལེ་སྐལ་ལས་བར་དོ་ཟེར་ན་ཅི་ཟེར་ན་གོ་མ་སི་ཊར་ཊིང་ཟ་ནེ་ང་ད་ས་ཧ་ལ་ལེ་ང་ཡ་ཆུང་ང་ཏང་ཆུང་ང་ཡ་ཆུང་ཟ་ནེ་ཀི་སྤོར་ཊས་པོ་ཟེར་ན་མི་ཚང་མས་ཅི་ནོག་ཧ་ལ་ལེ་ཅི་ཟེར་ན་དག་ས་ཙོགས་ལ་ཏེ་ཟ་ནེ་ང་ཏང་ལ་དྭགས་ལ་ད་2009 8 9 10 11ན་ང་ཏང་ཙམ་ཞིག་སོ་ཤལ་ཨེག་ཟུག་ང་ཏང་ཧ་ལ་ལེ་ཟུག་མེད་དེ་ནོག་ཙམ་ཞིག་ཨེག་ཊིབ་ཙམ་ནི་ང་ཏང་རྒྱུས་མེད་དེ་ རྒྱུས་སང་མེད་པ་སང་ཙོ་ཅིག་ཤང་སྐུལ་ཀ་ན་ཧ་ལ་ཙོ་ཅིག་མི་ཨི་ཟུག་ཞིག་འདུག་ན་ལ་ལེ། ཏེ་ན་ང་ཅང་ཕངས་པོ་མ་ཚོར་ལེ། ཅི་ཟེར་ན་ང་རང་ན་ང་རང་ཡི་ཏེ་བོ་སྟད་པིན་ཀི་ངའི་མི་ཨི་ཟུག་པོ་ཨེམ་པོ་ཅི་འདུག། ངའི་ཨོབ་ཇེག་ཊིབ་ཅི་འདུག། ང་གལ་ཏེ་སྐད་སོ་སའི་ཊི་ནང་ངའི་ཞབས་ཏོག་ཅིག་ཞུ་ཉན་ན་ངའི་ཀ་བོ་ཧ་ལ་ལེ་ཌོག་ཊར་མན་ཨིན་ཇི་ནི་ཡར་མན་ཊི་ཅར་མན་ཧ་ལ་ལེ་ཚང་མའི་ཕི་ཟི་ཀལ་ཊི་ཅར་མན་ང་རང་ཏེ་ནེ་ཀ་ནེ་པོ་ཡིནྚ་ཅིག་ནེན་ཉན་ནོག་ཀི་ང་ལ་དྭགས་ལ་ངའི་ཀ་ཟུག་ཤིག་ཡ་ཏོ་ང་རང་ཧ་ལ་ལེ་ཞབས་ཏོག་ཞུ་རོགས་ཅོ་ཉན་ནོག་ཟེར་ཏེ། ངས་ཏེ་ཟ་ནང་ཏེ་ན་བསམ་པ་ཨིན་པིན་ལེ། དག་སང་ཏེ་ན་བསམ་པ་ཨིན་ཀི་ང་ཀ་ཟུག་ཤིག་གི་ཧ་ལ་ལེ་མི་ཅི་ཞིག་ད་མིན་ང་ཏང་དག་སང་ང་ཏེ་ལ་དྭགས་ལ་མི་ཚང་མས་རང་རང་ཕིལྜ་ན་ཞབས་ཏོག་ཞུ་ཉེ་དོ་ནོག་ལེ། ཁ་ཅིག་ཨེཌ་མི་སི་ཊ੍ރེ་ཤན་ཕིལྜ་ན་ཞུ་ཉེ་དོ་ནོག། ཁ་ཅིག་ཌོག་ཊར་ཨིན་ཇི་ནི་ཡར་རང་རང་ཕིལྜ་ན་ཚང་མ་མཁས་པ་བཞུགས་སེ་ནོག་ཧ་ལ་ལེ། པར་ང་རང་ཏེ་ན་ཊའིམ་ཀ་ཏེ་ན་ཨིན་པིན་ཀི་ང་རི་ཨི་ཕིལྜ་བོ་ནེན་ཏེ་ནོག། ཨིན་ན་ཕིལྜ་ན་ང་སག་སེས་ཅོ་ཨིན། ཨི་ཕིལྜ་ན་ཡང་ཚང་མ་ངས་ཀེ་ལ་ཀ་ལིན་ཧ་ལ་ལེ། ཀ་ཟུག་ཨེ་སི་ཀ་ཟུག་ཨ་ཅོ་ང་ཉན་ན་ཧ་ལ་ལེ། ཏེ་ན་ཊའིམ་ཀ་ཏེ་ན་འོ་ངས་ཟེར་པ་སང་ཕངས་པོ་ཞིག་ང་པད་མ་ཚོར་ཡ་ལེ། ཀི་ངའི་གྲོགས་པ་ཞིག་ཀ་ཟུག་ཞིག་ཌོག་ཊར་ད་ན་ན་ཨིན་ཇི་ནི་ཡར་ད་ན་ན་སོ་སའི་ཊི་ན་ཁོང་ལ་ཀ་ཟུག་ཞིག་རེས་པེཀྚ་ཅིག་ཡོད་ནང་དེ་རིང་ཚག་པ་ཧ་ལ་ལེ་ང་རང་ཡི་ད་ང་རང་ཨེམས་པེ་ཇས་ཏེ་མ་ང་རང་སོ་སའི་ཊི་ན་ཧ་ལ་དག་ས་ང་ཙམ་སྐྱིད་པོ་ཚོར་རག་ལེ། ཀི་ཏེ་ཊའིམ་ཀ་ངས་སའི་ཌི་སི་ཤན་ནེན་ཏོག་ཧ་ལ་ལེ། དག་ས་ང་མི་ཞིག་གི་ང་གལ་ཏེ་སྐད་ང་ཤེས་སད་ན་ཧ་ལ་ལེ་ཨང་མོ་སུ་ནོག་ཟེར་ན་ཨོ་ཝུ་ཤུ་པླེ་ཡར། ཏེ་ནེ་གལ་ཏེ་སྐད་ང་རྒྱ་གར་ལ་ཡང་ཏང་གོ་ཤེས་ཨིན་ཊྲོ་ཌག་ཤན་ཏང་གོ་ཤེས་ན་སུ་ཞིག་ཡོད་ནང་ཀ་ཟུག་ལེ་ཝེལ་ཅིག་ག་ཏང་གོ་ཤེས་ན་ཧ་ལ་ལེ་ཀ་ཟུག་ཕིལྜ་ཅིག་ན་ང་ཆ་ན་སོ་ངའི་བེག་གྲའུནྜ་བོ་ང་ཝུ་ཤུ་པླེ་ཡར་ཨིན་པིན་ང་ཨི་ཟུག་ཞིག་སྟེས་པིན་ཟེར་ན། ཡང་ཁོ་ནི་ཡང་ཀོ་ཤན་དྲིས་སོ་ཞིག་ཡོང་རུག་ལེ་ཀི་ཀ་ནི་ཌིག་རི་ཅོས་པིན། ཙམ་ཞིག་སིལ་པིན། ཨེ་ཇུ་ཀེ་ཤན་ཀ་ཟུག་ཞིག་ཡོད། ང་རང་ཧ་ལ་ལེ་ཅི་ཟེར་ན་ང་རང་ཕིལྜ་བོ་ང་རང་ཟུག་པོ་ང་རང་ཨའི་ཌེན་ཊི་ཊི་བོ་ང་རང་སྤོར་ཊས་སི་ཇས་ཏེ་ང་རང་དག་ས་ཡང་ང་རང་ལས་ཅོ་ཅེས་སི་ང་རང་སྤོབས་པ་ཞིག་ མ་ཏན་ཏན་མོལ་ལ་མཛད་ལེ། ང་ཏང་ད་དག་ས་ང་ཏང་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་ཟེར་ཏེ་ནོག། ཏེ་ནེ་ཁོང་ཆུང་ནང་དག་ས་བརྩོན་འགྲུས་མཛད་དེ་ཅིག་དང་ནོག་ལེ་ཇུ། ཏེ་ནེ་ང་ཏང་རྩལ་ཅིག་རྩེ་ཅིག་དང་མཉམ་པོ་ཏེ་ནེ་ང་ཏང་རྩལ་པའི་ནང་ཁུལ་བ་ཏེ་ནེ་ང་ཏང་ཁོང་སྤྱོད་པའི་ནང་འགྱུར་བ་མ་ཆེན་མོ་ཞིག་ལེབ་ཡིན་དང་ངེ་རང་མོལ་ཁན་ཏན་ཏན་ལ་ལ། ཏེ་ནེ་ངེ་རང་རུམས་པོ་ཁེ་ཏེ་ནང་མ་སྤོབས་པ་ཅན་ཅིག་རག་ལེ། ཏེ་ནེ་ཐུགས་རྗེ་ཆེ། དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་དེ་ངེ་རང་ཏེ་ནེ་མཐོང་ངོམས་ནང་ངེ་རང་བརྩོན་འགྲུས་སུ་ནི་སྐོར་ལ་ཨི་ཀ་མོལ་ཅེས་པ་ཐུགས་རྗེ་ཆེ། ཇུ་ལེ། ཇུ་ལེ། ཀོ་བིད་ནད་ཡམས་ནེ་སྐྱོབ་ཅེས་ལ་གླེ་རྫོང་ངི་མི་མང་ཀུན་ནེ་ཀོ་བིད་བེག་སིན་ནི་ཌོས་དང་པོ་100%་ལེན་ཚར་ཏེ་ནོག། ཡང་ཚང་མས་ཀོ་བིད་བེག་སིན་ནི་ཌོས་གཉིས་པའང་ཀར་མེད་ལེན་ན་མཛད། ཕན་ཅེས་ཁུར་ཏེ་ཡོད་མཁན་གུན་དང་འོ་མ་སྟེར་མཁན་ནི་ཨ་མ་གུན་ནེ་ཀོ་བིད་བེག་སིན་ནི་ཌོས་ཐེ་ཚོམ་མེད་པ་ཀར་མེད་ལེན་ན་མཛད། ཀོ་བིད་བེག་སིན་ནི་ཌོས་རྒྱུ་མཚན་དེ་གི་བཞག་སྟེ་མ་ལེན་ན་ལུས་ཏེ་ཡོད་ན་ཀོ་བིད་བེག་སིན་སལ་སེ་སོ་ན་སེ་ཀ་བེག་སིན་ལེན་ན་ལ་ཀར་མེད་སྐྱོད་ད་མཛད།